መርሐባ ብኩም። እት ቀበት ዐድ ወእት ካርጅ ለህሌኩም ሐይሳም መተቅብላትና፣ ምን እሊ እንዴ አትሌና ክመ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱም። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ማለ 14 ኖቨምበር ስዑድያ እብ ሕማም አስተሽሀደ። ዮም እባ ገብአ ፍሑስ ሰማን መዋጥን ኮሮና ቫይረስ ክምሰል ረክበዮም ተአከደ። እስብዳልየት መዕያ ጎዳይፍ ክድመት ሰኔት ተህይብ ክምሰል ህሌት ሸርሐ። አምሪካ ሰነት 2019 እት ሱርያ ለወዴቱ ለክፍ ጣይራት ፈዳይሕ ሳደፈዩ። እት ቡርኪና ፋሶ ማሌ ዝያድ 20 ነፈር እብ ህጁም ቀተለው። ማሌ እት ግብለት ኢራን ክልኤ ዶል ለአቀንጸ ዐደይ ምድር ከሳር አጅረ። ሐይሳም ሙተቅብለትነ ምን አርእስ አክባር እት ተፋሲል አክባር እግል ንእቴ። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ገዲም ምናድል ሜርሓይ ስቡል አሰይድ አልአሚን መሐመድ ስዒድ አልአሚን፣ እት 74 ዕምሩ እት ዮም 14 ኖቨምበር እት ስዑድያ አስተሽሀደ። ምናድል አልአሚን መሐመድ ስዒድ ሓድረት ሓለት ዐድ እበ ገንሕ ሰሚናር ሸዕቢ እግል ልውዴ እት ስዑድያ እት እንቱ እበ ሳደፈዩ እመት አለበ ሕማምቱ እት እስብዳልየት መራዐየት እንዴ ትገብእ እግሉ ለአስተሽሀደ። እት ወርሕ 4 ሰነት 1966 ምን ስዑድያ ሰውረት ለትሓበረ ኦሮት ምን መአሰሰት ቅዋት ሸዕብያ ላቱ ምናድል አልአሚን፣ ምን 74 ዕምሩ 55 ሰነት እት ንዳል እግል እስትቅላል ወብንየት ወጠን ለሓለፈ ስቡል ወመሰል ለልትሸረሕ ሜርሓይ ቱ። ሕኩመት ኤሪትርያ ወጀብሀት ሸዕብየት እግል ዲሞቅራጥየት ወዐዳለት እብ እስትሽሃድ ስቡል ወሜርሓይ ገዲም ምናድል አልአሚን መሐመድ ስዒድ ለሰመዐዮም ሐዘን እሸርሖ፣ እግል ሸዐብ ኤሪትርያ፣ ዓኢለቱ ወናይ ንዳል መልህያሙ ኤማን ለህበኩም ልብሎ። ዐደድ ቀብር ለትከስስ ሐብሬ እብ አዜ እግል ትትሀየብ ቱ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ ወክልኩል አቃሊም ምግብ ወዐንሰበ እበ ገብአ ፍሑስ ላቦራቶሪ ሰማን መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ሐምስ ምን እቅሊም ምግብ በህለት ኦሮት ምን መርከዝ ክልኩል ወአርበዕ ህዬ ምን መርከዝ ፍሑሳት እንዴ ገብአው፣ ክልኦት ምን ምግብ መዲነት፣ ኦሮት ምን ሐዝሐዝ፣ ኦሮት ምን ደፖዚቶ፣ ክምሰልሁመ ሰለስ ምን ከረን እቅሊም ዐንሰበ በህለት ኦሮት ምን መርከዝ ክልኩል፣ ክልኦት ህዬ ምን መርከዝ ፍሑሳት ቶም። እሊ ክእነ እት እንቱ፣ ኮሮና ቫይረስ እንዴ ረክበዩ፣ ዲብ እስብዳልየት እቅሊም ምግብ መራዐየት ዓፍየት ገብእ እሉ ለጸንሐት ኦሮት ነፈር እንዴ ሐያ ትሳረሐ። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዩ መዋጥኒን፣ እስክ እለ ዮም 70,063 ባጽሕ ህለ። 6863 ምን እሎም እንዴ ሐየው ለትሳረሐው፣ 51 ለትወፈው ወ194 ህዬ እስክ እለ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት፣ 15 ኖቨምበር ሰነት 2021። እት አቅሊም ምግብ ምዴርየት ጎዳይፍ ለትትረከብ እስብዳልየት መዕያ፣ አላት ወመቅደረት አዳም ሐቆ ለተመ እግለ፣ ክድመት ሰኔት ተህይብ ክምሰል ህሌት ሜዲካል ዳይሬክተር እስብዳልየት አከደ። በዐል መቅደረት ዓፍየት ሸዐብ አሰይድ መንግስ ይስሐቅ እተ ሀበየ ሐብሬ፣ ለእስብዳልየት ዘበናይ አላት መርመራ፣ ሕማም ልብ፣ ቲቢ፣ ዕንታት፣ አንያብ፣ ኤችአይቪ ኤድስ፣ ሕማማት ዳክሊ ወብዕድ ክምሰል ረክበት፣ እብሊ ስካን ምን ቅሩብ ክድመት ክምሰል ረክበው ወብዕድ መአሰሳት ዓፍየት መርህዮ ክምሰል ረክበ ወደሐ። ቅድረት አዳም እበ ከስስ ህዬ፣ እትሊ እዋን እሊ ሰለስ ናይ አንያብ፣ ሰለስ ደካትረ ሕክምና ዓም ወሕማማት ዳክሊ፣ ክምሰልሁመ ሰማን ነርሳት ወብዕዳም ምህንዩን ክም ህለው፣ ዓፍየት ምን ተሐት 5 ሰነት አጀኒት እግል አድመኖትመ ክታበት ዝያድ 13 ባጽሕ ክምሰል ሀለ አሸረ። መታብዐት ቀደም ወግረ ወሊድ ለወድያ ምስል ደዓም ዲብ ልትመጣወር እት ህለ፣ እብ 10 ምን ምእት ክምሰል ዋቀላ ወተንቀሶት ሞት እማት ወአጀኒትመ ዶር ክምሰል ወዳ አፍሀመ። አንፋር ናይለ እስብዳልየት ሸዐብ እብ እንክሮም፣ አላት ሰበት ተማ ለሳደፎም ለጸንሐ መታክል ክም ርሀ ወክድመት ሰኔት ክምሰል ረክበው አከደው። እት ግብለት መዲነት አስመራ ለትትረከብ እስብዳልየት ሸዐብ ጎዳይፍ፣ ሰነት 1998 ቱ እብ ደረጀት መርከዝ ዓፍየት ክድመት ለአንበተት። እት ጀርመን እት አቃሊም እንደ ትካፈላ እተ ገብእ ለሀላ እጅትማዕ ተናዚም ጀብሀት ሸዕብየት እግል ዲሞቅራጥየት ወዐዳለት አንፋር ፈርዕ ንኡሽ ግብለት ጀርመን እት ዮም 13 ኖቨምበር እጅትማዕ ሰነት ወደው። እታ ክተት ክም ጠለብ መርሐለት እበ ለልብል አርእስ ለገብአ እጅትማዕ፣ መስኡል ቀድየት ተንፊዚ ሰፋረት ኤሪትርያ ጀርመን አሰይድ ዮውሃንስ ወልዱ፣ ሓድረት ሓለት ወበራምጃት ዐመር እበ ከስስ ሸርሕ ሐቆ ለሀበ፣ በራምጃት መዳፍዐት እግል ሰርገሎት አንፋር ጀብሀት ሸዕብየት እግል አደቀቦት ላከ። መስኡል ቀድያት መዕያ ወሸዕቢ አሰይድ ካሕሳይ ተወልደ በእንክሩ፣ እትለ መርሐለት ወራታት ሲያሰት፣ ዲፕሎማስየት ወዐማር እግል አደቀቦት ዮምመ ክመ እት ማሌ እብ ፈዝዐት ውሕደት ወጠን እግል ንክደም ትላከ። ርኢስ ፈርዕ ንኡሽ እት ግብለት ጀርመን አሰይድ አልአዛር አኸዘ ወዓም ቆንስል ኤሪትርያ እት ፍራንክፈርት አሰይድ ክብረአብ ተኸስቴ እብ ጀህቶም፣ ለትኸጠጠ ኤታን እግል ልትዓወት አንፋር እግል ልተረዶ አትፋቀደው። መስኡል ዲፕሎማስየት ወሳእል እዕላም አሰይድ ተኽሉ ለባሴ፣ ምህመት ሀደፍ ወወራታት ዲፕሎማስየት እበ ጋንሕ ሸርሕ ሀበ። እት ደንጎባ ሙሽተረከት በራምጃት ወጠን እግል ዐወቶት ወምህመት እላ መርሐለት እግል ትትመም እብ ፈዛዐት ክምሰል ሻርኮ አከደው። እት አፍዐበት ናይ ፈርድ በዳሪት ዐማር ሐርስ ድጌ ለተአትናይት ፍገሪት ልትረከብ ምን ሀላ። ንየት ወመባደረት ሐቆ ህሌት ኩሉ ልትቀደር ለቤላ ምን ስካን ምስኩን ምናድል መሐመድ ስዒድ መሐመድ ዐሊ፣ ባካቱ ሐምለ ወፈዋክህ እንደ ዐመራ መሳልሕ ረክብ ምኑ ክም ሀላ አከደ። እት ዐሊ ግድር ክልኤ ሰነት ወእት ሀበሮ ለረክበያ ተጅሪበት መበገስ ክምሰል ረክበ እንደ አሸረ፣ አዜ ቶም፣ ሸጠት፣ ኮመዶር፣ በጣጢስ፣ ምን ሐመሊት ወለይሙን፣ ተመር፣ ዘይቱን፣ ፓፓዮ ወብዕድ ምን ፈዋክህ ክምሰል ለዐምር ህለ ህዬ አሸረ። እት መዲነት አፍዐበት መርከዝ ሸትል ምንመ ኢሀለ፣ ኖሱ እንደ ሸትለ ባካቱ ክም ለዐምር አፍሀመ። እት ደንጎበ ምስኩን ምሔርባይ መሐመድ ስዒድ፣ እርድ ርሹት እበ ለበ አፍዐበት እግል ትግመል፣ ምህንይን ዐመሮት ድጌ ለከስስ ደርስ ወተዕብያት እግል ሊደው ትፋነ። ከገድም ሓይሳም ሙተቅብለትነ አክባር ቀበት ዐድ ዲብል እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሱርያ። አምሪካ ሰነት 2019 ሱርያ እበ ወዴቱ ለክፍ ጣይራት ምነ ትቀተለው ሐድ 70 ነፈር ዝያድ 60 ምኖም አጀኒት ወአዋልድ አንሳት ሰብ ደሐን ክምሰልቶም ለገአት ድራሰት እንደ አሸረያ ወሳእል እዕላም ፋደሐያ። ምግባይት ቅያደት አምሪካ እግለ ምስዳር ዐቂብ ነፍስ ለቤለቱ ብዝሓም ለአትቀጸበ እት መዲነት ባቁዝ ለወዴቱ ወሳትረቱ ለዐለት ህጁም እት ጀሪመት ሐርብ እግል ልግበእ ክምሰል ቀድር ልትሸረሕ ሀላ። እሊ ህጁም እሊ፣ ሑድ ምነ አምሪካ እት ረአስ ሰብ ደሐን ለወዴቱ የም አለቡ ህጁማት ክምሰልቱ ምን ቅሩብ ለደሉ ጀህት ለአሽሮ። አምሪካ ሱርያ ሌጠ እንዴ ገብእ፣ እት አፍጋኒስታን፣ ዒራቅ ወብዕዳት ድወል እበ ትወድዩ ሕድ ለሸብህ ህጁማት ሰብ ደሐን አረይ እት ገብኦ ክምሰል ጸንሐው ተቃሪር ለአሽር። እት ቡርኪና ፋሶ ማለ 14 ኖቨምበር ህውየቶም ለኢተአመረት ሱለሓም መዐስከር ዴሽ እንደ ሀጅመው ዝያድ 20 ነፈር ክምሰል ቀትለው ወብዕዳም ክምሰል ሐከረው ምነ ዐድ ለትረከበ ሐብሬ አትአመረ። መስኡልየት ለህጁም ለነስአት ጀህት አስክ እለ ምንመ ኢህሌት፣ መኢደት ዳዕሽ ላቶም ሐሽምት ልትሐመው ዲቡ ህለው። እተ ሐድ ምን ሰነት 2015 እበ ለገብአ ህጁማት ሱለሓም ዝያድ 2000 ነፈር ዲብ ልትቃተሎ፣ ዝያድ 1.4 ሚልዮን ህይ ሽዑትራም ህለው። እለ ሸብህ ህጁም እት ቡርኪና ፋሶ ሌጠ እንዴ ገብእ፣ እት ማሊ፣ ኒጀር ወብዕዳት ድወል ምውዳቅ ጸሓይ አፍሪቅያመ የም አለቡ ከሳይር ዋዲ ቱ። ማሌ 14 ኖቨምበር እት ግብለት ኢራን ክልኤ ዶል ለቀንጸ አርዐዳይ ምድር ከሳር እንሳንየት ወሙምተለካት ዋዲ ህለ። እብ ሰበብላ 6.4 ወ6.3 ሬክተር ለቅያሱ ብቆት ኦሮት ነፈር ክምሰል ሞተ ወእት ብንየት ተሕትየት ደማር ክምሰል ጀራ ሰብ መዝ መንገፎ መደንይን ኢራን አሸረው። ለአርዐዳይ ምድር እስክ ኢማራት ዐረብ ክምሰል ሳምዐ ምኤምረት ዕሉም ምድር አከደው። ጆግራፍያይ መካሪት ምድር ኢራን እግል አርዐዳይ ምድር ለናስብ ክምሰልቱ ለአሸረው ምኤምረት፣ እተ ዐድ ለሳድፍ ሕድ ለሸብህ አርዐዳይ ከሳር ብዙሕ ክምሰል ሰብብ ለሐብሮ። ሓይሳም ሙተቅብለትና ለእግል ዮም ድሉይ ለዐለ አክባር ቀደም ተምም። አርእስ አክባር እብ ድግማን። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ፣ ማለ 24 ኖቨምበር እት ስዑድየ እብ ሕማም አስተሽሀደ። ዮም እበ ገብአ ፍሑስ ሰማን መዋጥን ኮሮና ቫይረስ ክምሰል ረክበዮም ተአከደ። እስብዳልየት መዕየ ጎዳይፍ ክድመት ሰኔት ተህይብ ክምሰል ህሌት ሸርሐ። አምሪካ፣ ሰነት 2019 ሱርየ ለወዴቱ ለክፍ ጣይራት ፈዳይሕ ሳደፈዩ። እት ቡርኪና ፋሶ ማሌ ዝያድ 20 ነፈር እብ ህጁም ክምሰል ቀተለው ትሸርሐ። ማሌ እት ግብለት ኢራን ክልኤ ዶል ለቀንጸ ረዕዳይ ምድር ከሳር አጅራ። ሓይሳም ሙተቅብላትና መታብዐትኩም ዲብ ነሐምድ፣ ለእግል ዮም ድሉይ ለዐለ አክባር ዲብ ልታም ሀላ ወደሐን መየው።